Hello friends, good morning, welcome to my YouTube channel ରାଜସ୍ମିତାକୁ lifestyle. ତ ଆପଣମାନେ କେମିତି ଅଛନ୍ତି? ଆମେ ତ ବହୁତ ଭଲରେ ଅଛୁ। ଆଶା କରୁଛୁ ଆପଣମାନେ ବହୁତ ଭଲରେ ଥିବେ। ତ ଆଜି ହେଉଛି ଦୁର୍ଗା ପୂଜାର ଆଜି ନବମୀ। କାଲି ଅଷ୍ଟମୀ ଗଲା, ଆଜି ନବମୀ। ଆଜି ତ ପୁଣି ସେଇ ସାଧା, ବିନା ପିଆଜ ରସୁଣ। ତ ଚାଲନ୍ତୁ, ଆଜିର ଦିନ କେମିତି କଟିଲା ଆପଣଙ୍କୁ ସେୟାର କରୁଛି। କୁହୁକୁ ଏବେ ରେଡ଼ି କରିଦେଇଛି, ସେ ଏବେ ତଳକୁ ଯାଇଛି। ତଳକୁ ଯାଇଛି ମାନେ ବର୍ଷା ବଡ଼ ଜୋର ହେଉଛି। ଫାଇନାଲି ଶୋଇକି ଏବେ ଉଠିଲୁ। ଉଠିଲୁ ମାନେ ତାଙ୍କର ଏଠି ଦୁର୍ଗା ପୂଜା ହେଉଛି ଯୋଉଠି, ସେଠି ଛୋଟ ପିଲା ଝିଅ ଛୁଆ ଦରକାର ଥିଲା। ଦରକାର ଥିଲା ମାନେ ସେ ଆଗତୁରା ଆସି କହିଥିଲେ ଝିଅକୁ ନେବେ ବୋଲି। ଆଜି ଝିଅକୁ ସେ ନେଇଛନ୍ତି ପୂଜା କରିବା ପାଇଁ। ତ ସେ ଯାଇଛି ପୂଜାରେ ଆଉ ମୁଁ ବି ଯାଇନି ତା ସଙ୍ଗରେ। ମୁଁ ଏବେ ଉଠିଲି, ତ ମୁଁ ଯାଉଛି ଫ୍ରେଶ୍ ହେଇକି ଯିବି ତା ପାଖକୁ। ଆଉ ସେଠି କ'ଣ ହେଉଛି କ'ଣ ନାହିଁ, ମୁଁ ଆପଣଙ୍କୁ ସେୟାର କରିବି। ଜଣେ ଜଣେ ନୂଆ ଡ୍ରେସ୍ ପିନ୍ଧୁଛନ୍ତି। ଇଏ ଗୋଟେ ଝିଅ ନୂଆ ଡ୍ରେସ୍ ପିନ୍ଧିଲା। ଏବେ ମୋ ଝିଅ ପିନ୍ଧିବ। ତା ଉପରେ ଟାଣି କାଢ, ହଁ। ଓಂ ଭୂର୍ଭୁବଃ ଏତତ୍ସର୍ବମଦ୍ବାୟଂ। ମୁଁ ଅଛି ଏଇଠି, ମୁଁ ଅଛି, ହଁ। ତପୋ ତପୋ। ତା ଝାଳ ପ୍ରବଳ ବୋହୁଛି। ଓಂ ତତୋ ନମୋ ଚଣ୍ଡିକା ପୁରୁଷାୟ ଗୃହ୍ୟାମି। ଓಂ ସର୍ବପାପହରେ କ'ଣ ହେଲା? କିସ ହେଲା? ମହାମାୟା ଯୋଗମାୟା। ମହାମାୟା ମହାମାୟା। ନମଃ ନମଃ। ଓಂ ନମଃ। ଓಂ ସିଂହବାହିନ୍ୟ ନମଃ। ଓಂ ତ୍ରିଶୂଳାୟ ନମଃ। ଓಂ ଖଡ଼ଗାୟ ନମଃ। ଓଁ ଚକ୍ରାୟ ନମଃ। ଓଁ ବାଣାୟ ନମଃ। ଓଁ ଶକ୍ତାୟ ନମଃ। ଓଁ ଖେଟକାୟ ନମଃ। ଓଁ ଚାପାୟ ନମଃ। ଓଁ ପାଶାୟ ନମଃ। ଓଁ ଅଙ୍କୁଶାୟ ନମଃ। ଓଁ ପରଶବେ ନମଃ। ଓଁ ପ୍ରଭାୟ ନମଃ। ଓଁ ଉମାୟ ନମଃ। ଓଁ ଜୟାୟ ନମଃ। ଓଁ ବିଜୟାୟ ନମଃ। ଓଁ ସତ୍ୟାୟ ନମଃ। ଓଁ ବିଶୁଦ୍ଧାୟ ନମଃ। ଓଁ ନନ୍ଦିନ୍ୟై ନମଃ। ଓଁ ସୁପ୍ରଭାୟ ନମଃ। ଓଁ ବିଜୟାୟ ନମଃ। ଓଁ ସର୍ବସିଦ୍ଧିପ୍ରଦାୟିନେ ନମଃ। ଓଁ ନମସ୍ତେ ନମଃ। ଐଂ ନମଃ। ଓଁ ହ୍ରୀଂ ନମଃ। ଓଁ କ୍ରୀଂ ନମଃ। ଓଁ ଶାଂ ନମଃ। ଓଁ ହୁଁ ନମଃ। ଓଁ ଢାଂ ନମଃ। ଓଁ ୟୈ ନମଃ। ଓଁ ଭୀଂ ନମଃ। ଓଁ ଚିଂ ନମଃ। ଓଁ ମହାକାଲ୍ୟై ନମଃ। ଓଁ ମହାଲକ୍ଷ୍ମୀ ନମଃ। ମହାସରସ୍ୱତୀ ନମଃ। ଓଁ ହ୍ରୀଂ ଦୁର୍ଗାୟ ନମଃ। ଓଁ ହ୍ରୀଂ ଦୁର୍ଗାୟ ନମଃ। ଓଁ ହ୍ରୌ ଦୁର୍ଗାୟ ନମଃ। ଓଁ ହ୍ରାଇଁ ଦୁର୍ଗାୟ ନମଃ। ଓଁ ହ୍ରୌ ଦୁର୍ଗାୟ ନମଃ। ଓଁ ହ୍ରଃ ଦୁର୍ଗାୟ ନମଃ। ଏତତ୍ସର୍ବଦମଙ୍ଗାଭରଣ ସମର୍ପୟାମି। ପୁଷ୍ପାଣି ପଞ୍ଚାଦି ପଞ୍ଚା କାମନାର୍ଥ ପୁଣ୍ୟରୁଣାୟ ଉପଦାର ପୂଜା କର୍ମଣି ଦୁର୍ଗତିନାଶିନୀ ଦୁର୍ଗାୟ ସନ୍ନିଧେ ମହାନବମୀ ସନ୍ନିଧେ କୁମାରୀ ପୂଜା କର୍ମଣି ଦୁର୍ଗା ତାଙ୍କ ପାଣିଛି। ଓଁ ଆପଇଷ୍ଟା ମୟୂରସ୍ଥାନ ମୟରଣାୟ ଶିବ ତସ୍ୟ ବାଜୟତେ ହନौ ସତିରିବ ମାତର ତସ୍ମାଦୁରଙ୍ଗଜୟାୟ ଛିନ୍ନବଦ୍ଧମାତର ଶ୍ରୀ ବିଷ୍ଣୁ ନମଃ। ଚନ୍ଦନ ଗନ୍ଧଧାରଙ୍ଗରାରୁଷ୍ଟାଦି ପୃଷ୍ଠାଗରେ ଶ୍ରୀ ଈଶ୍ୱରୀ ସର୍ବଭୂତାର ଚନ୍ଦନ କୁମାରୀ ମସ୍ତିଷ୍କେ ସମର୍ପୟାମି। ସିନ୍ଦୁର ସିନ୍ଦୁରିବ ପ୍ରାର୍ଥନେଷୁ ସିନ୍ଦୁର ସିନ୍ଦୁରିବ ପ୍ରାର୍ଥନେଷୁ ହଁ, ସିନ୍ଦୁର ସିନ୍ଦୁରଦାନାୟ ନମଃ। ଅରୁଆ ଚାଉଳ ତାଙ୍କ କାନ୍ଧର ସବୁ ପକା, ବାଁ କାନ୍ଧର, ଡାହାଣ କାନ୍ଧର। ଦନ୍ତକର୍ମାୟ ନମଃ, ସତ୍ୟରୂପାୟ ନମଃ, କଣ୍ଠରୂପାୟ ନମଃ, ଧର୍ମରୂପାୟ ନମଃ, ପଦ୍ମରୂପାୟ ନମଃ, ଯୋଗରୂପାୟ ପୁନରୁଢ଼ାୟ ନମୋ ନମଃ। ଫୁଲ ସବୁ ଛିଡ଼େଇ ତାଙ୍କ ମୁଣ୍ଡ ଉପରେ, କାନ୍ଧ ଉପରେ ପକା ଫୁଲ। ଓಂ ପୁଷ୍ପଦାନ ମନୋଜୟନ୍ତି ପୁଷ୍ପଦାନେ ପରାୟଣ। पुष्पदानं पुष्पयन्ति पुष्पदानाय नमः। पुष्पदानाय सदेशुधर्माय योगधर्माय योगरूपाय पद्मनाभाय वासुधर्माय नमो नमः। कुमारी कुमारी पुनरक्षका रम्यन्ते भरते देव पुनरुक्षक प्रभायमे गन्धाले परं भोगतैलवृक्षं तैलसोदेवता रम्यन्तकर्माय इति तैलवर्धनं तैलार्धे तथार्थकर्माय पज्ज्वलनं पज्ज्वलेन सुरङ्पातु पज्ज्वलेन परानमि पज्ज्वले पुनर्भवदेव पज्ज्वलं ज्ञानवर्धवे फुलधर ओम हेमादिकुनिः सकल कुमारी पूजनं विना एकवर्षां भवेत् संध्या त्रिगस्य सरस्वती कुमारी महाशोभिता कुमारी रत्नवरदानी कपालिका कन्याग्रदोत कन्या पुण्यरूढां तुकारिणी पुण्यन्दु पुण्यवासने कुमारी पुण्यवासना रम्यं ते वरदे देव कुमारी पुण्यसेविता କୁମାରୀ ଦେବତାୟ ଗନ୍ଧପୁଷ୍ପେ ନମ। ଫୁଲ ଅରୁଆ ଚାଉଳ ତାଙ୍କ ଗଛରେ ସବୁ ଆଗକୁ ପକ। ଗନ୍ଧପୁଷ୍ପେ ନମ ଏତାୟ କୁମାରୀ ଦେବତାୟ ଧୂପଂ ସ୍ୱା ଦୀପଂ ସ୍ୱା ବିଦ୍ୟାର୍ଥେ ଆତ୍ମନ୍ୟାର୍ଥେ ପୁଣ୍ୟରୂଢ଼ାୟ ଯୋଗଧର୍ମାୟ ଯୋଗସ୍ୱରୂପାୟ ସ୍ୱା। ମାରେ ଝିଅମାନେ ତୁମେ ସବୁ ହାତ ଯୋଡ଼। ଆଉ ଶୃଣୁନାଥ ପ୍ରବକ୍ଷ୍ୟାମି କୁର୍ମାଦି ତର୍ପଣାଦିକ ଦାସ ତର୍ପଣ ମାତ୍ରେଣ କୁଳସିଦ୍ଧି ଭବତୁ ଧ୍ରୁବ କୁଳବାଳ ମୂଳ ପଦ୍ମ ଶୀତ କାମ ବିହାରିଣୀ ଶତଧା ମୂଳ ମନ୍ତ୍ରେଣ ତର୍ପୟାମି ତବ ପ୍ରିୟେ ଓಂ ସନ୍ଧ୍ୟାୟ ତର୍ପୟାମି ନମଃ। ଆଉ ମୂଳ ପଙ୍କର ରୋଗୀଙ୍କ କୁମାରୀ ସରସ୍ୱତୀ ତର୍ପୟାମି କୁଳଦ୍ରବ୍ୟ ସ୍ତବ ସନ୍ତୋଷ ହେତୁନା ଓಂ ସରସ୍ୱତୀ ତର୍ପୟାମି। ଓಂ ଗୁରୁ ମୂଳାଧରଣ ପଦ୍ମେ ସ୍ୱରଦନ୍ତ ପ୍ରକାଶିନୀ ଶ୍ରୀବୀଜ ତର୍ପୟା ଭୋଗ ମୁଖ୍ୟ କେବଳ ତ୍ରିବୁଧାୟ ତର୍ପୟାମି ସ୍ୱାତିଦାତି କଲେରାସା ବିଷ୍ଣୁପତ୍ୟେତୁରାମିନୀ କାଳିକାୟ ନମ କାଳିକାୟ ତର୍ପୟାମି ଶୁଭଗାୟ ନମ ଶୁଭଗାୟ ତର୍ପୟାମି ଉମାୟ ନମ ଉମାୟ ତର୍ପୟାମି। ସପ୍ତ ଅଷ୍ଟ ଏକାଦଶ କୁମାରୀଭ୍ୟୋ ସର୍ବଦେବୀଭ୍ୟୋ ପୂର୍ଣ୍ଣରୂଢ଼ାୟ ତାଧୁ ରାମ ନମମି କର୍ମଣେ ଦେବାସ କର୍ମାୟ ବନ୍ଦୋବସ୍ତୁ ଭୁବନ୍ତୁ ଭୁବନ୍ତୁ ଭୁବନ୍ତୁ। ଦୀପ ଇଏ ଜାଳ ଜଳା ହେଇଛି। ଆଗର ଛୁଆଙ୍କ ମୁହଁର ପାଣି ମାର ମୁଖ ସଜ। ଲିପଷ୍ଟିକ୍ ଖରାପ ହେଇଯିବ ଦେଖି। ମୁଖ ସଜ। ଏଇ ଓକେ। ଖାଇବାକୁ ଦିଅ ତାଙ୍କ ପାଟିରେ ମୁଖ ସଜ। ଏଇ ଲିପଷ୍ଟିକ୍ ଲାଗିବ। ଖାଇବାକୁ ତା ଦିଅ। ଲିପଷ୍ଟିକ୍ ବୁଝେ। ତା ଆଖିରେ ପାଣି ବୁଝିଲୁ। ଏଇ ଆକୁ ଟିକେ ପାଟିରେ ପାଣି ମାଇଲୁ ଦେ ଖାଇକି। ଚଲୋ। ଖାଇକି ବଡ ବଡ କରିଗଲୁ। ପାଣି ରଖିଛ ନା ହାତ ତ ହେଇଯିବ। ହଁ। ଖାଇଛି। ତୁ ଦିଟା ରସଗୋଲା କରିଛୁ ନା? ମୂଷା ନେଲୋ। ବନ୍ଦାପନା କର ଖାଇତେ ଦେଲ ନିଅନକୁ ବନ୍ଦାପନା କର। ଏଇ ଏଇ ଏଇ। ତତ୍ତୁ କୁମାରୀ ପ୍ରାର୍ଥୟତେ ସଂଘଟ୍ୟମାର ସଂଘଟ୍ୟକାୟ ଓಂ ଦେବୀ ନିରୋଦୟ। এই শঙ্করটা দেন। धारवाणासी निवासिनं विद्याभोगामिनी प्रेरणा स्वभक्त्या चण्डोदकेवं धीरं जगदा धात्री कुमारिकरा मूलाम्बुरोहवासिनीं शशिमुखी सम्बोधयन्ती श्रये। ॐ भव्यानुदैव गणेशेन्द्रैर्मुख्यार्थिवालिका सिद्ध्या नित्या गुणावदयानन्दितगुणां श्रेष्ठादयां सार्वान् शुक्लां ध्यां परमेश्वरीं समकरीं भद्रां विशालाननाः गायत्री प्रणमातरं दिनपति श्रीकृष्णाय। ଆଜ୍ଞା। ହଁ, ସବୁ ହଉଛି। विद्यावतं मोक्षदा धात्रीं शुक्लं सरस्वतीं नन्नपरमं सन्धिकां स्वाधिष्ठानं हरप्रियां प्रियङ्करीं वेदान्तविद्याप्रा नित्यमुख्यं हिताय योगभवस्यं तैलस्वरूपां भवजे। ॐ नानारत्नसमोहनिर्मितगृहिं पूजाश्रीं बालिका वन्दे नन्दनकाननं मनसंसिद्ध्यानैवं विजानने अर्थं देहि निरर्थाय सिंहाकुमारिका मत्स्यं भद्रं कुमारिकं त्रिविधां मर्त्यान्तसेयोमयी। ଶାନ୍ତି ଶାନ୍ତି ଶାନ୍ତି। ଶାନ୍ତି। ମା। ବଡ଼ ଯୁଗ ମା। ବଡ଼ ଯୁଗ। ହଁ। ମା, ତୁମ ମନସ୍କାମନା ପୂର୍ଣ୍ଣ ହଉ। ପୂର୍ଣ୍ଣ ହେଉ। ଦେଖିଏ କେତେ ଜୋରସେ କହିପାରିବ। ପୂର୍ଣ୍ଣ ହେଉ। ପୂର୍ଣ୍ଣ ହଉ। ବା ସେ ଆଗରୁ ଏଇ ସେ କହିଲେ ପୁଣି। ସମସ୍ତେ ସେଆକୁ ନିଅ, ଗ୍ରହଣ କର। ଫଟୋ ଉଠେଇଛୁ ନା? କଦଳୀ ସେଉ ଉଠେଇଛୁ ନାଇଁ? ହଁ। କଦଳୀ ହେଇଛି। ଦିଅ, ତାଙ୍କ ହାତରେ ଫୁଲ ଦିଅ, ତାଙ୍କ ହାତରେ। ହଁ। ବାବା, କାଠ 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 ଆଣ। ଏଇଲେ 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 ମତେ ହେଇତ। କାଠ। କାଠ କାଠ। କାଠ ପତ୍ର ଖାଇବ, ପାନ ପତ୍ର। ବାବା, ପିଢା କିନା ପିଢା। ଏଇ କିନା। ବେଗର। ହାତ ଦେଖା, ସୁନାଟା ଦେଇଛି, ସୁନା ସୁନା। କାଠ କାଠ ଥୋଲ। ଯା, ତ ଫାଇନାଲି ପୂଜା ତାଙ୍କର ସରିଗଲା। ଏବେ ଝିଅକୁ ନେଇକି ଆସିଲି। ତ ଆଜିର ଭିଡ଼ିଓ ଏତିକି ହିଁ ଥିଲା। ତ ଭିଡ଼ିଓକୁ ଦେଖନ୍ତୁ, ସେୟାର କରନ୍ତୁ, କମେଣ୍ଟ କରନ୍ତୁ, ଭଲ ଲାଗିଲେ ସବସ୍କ୍ରାଇବ୍ କରନ୍ତୁ। ଆଉ thank you ଏତେ ସାରା ଭଲ ପାଇବା ଦେଇଥିବାରୁ। ଆଉ କ'ଣ କରୁଛି ତ କରିନି, କ'ଣ ସେୟାର କରିବି, ତ ଦେଖନ୍ତୁ।